ད་མ་སི་རི་ཡས་མ་ན་ཨ་ཟུག་ཡི་ཀ་ཌི་བེཊ་དྲག། ང་ཏང་སྲུམ་འདོན་ཅས་ན་མི་འདོན་ཅས་སི་ཀ་འོང་ལེ། ཏེ་ནེ་ན་མཁས་པའི་མཆོག་གྱུར་འཇམ་དབྱངས་རྒྱལ་མཚན་སྐུ་མདུན་ནི་གསུང་ང་མཛད་དེ་ནོག། ཏེ་ནེ་ཅི་ཟེར་ན་ཁྲོམ་ཤ་ཁྱེར་ནང་། ང་ཏང་མི་སུ་ཅིག་ཅིག་ག་དམིགས་སེ་ཁྱེར་ནང་ཞབས་ཙོང་པ་ས་དང་མ་ནོག། ཏེ་ཕི་ཡ་ཁྲོམ་ན་ཤ་ཉོས་སེ་ཁྱོངས་སེ་ཟ་ན་ཁྱེར་ནང་སྡིག་པ་ཡོང་ང་མ་ནོག་མོལ་ལེ། ད་ཏེ་ནེ་མཉམ་པོ་ཁོང་ཨི་བོའང་མོལ་ལེ་ནོག་བསམ་པ་གཏོང་མོལ་ལེ། ཡོད་པ་སང་ན་ཨི་བོ་ཁྱེར་ནང་མ་ན་བསམ་པ་བཏང་ཅས་སི་སྤེ་ར་རག། ད་ག་ཚག་པ་ཁྱེར་ནང་མང་ཆེ་བ་ད་སྲུམ་འདོན་ན་མེད་ཤ་ཟ་མེད་ཟེར་ན་ཏེ་ནེ་མ་ན་ཁྲོམ་ཤ་ཨིན་ཡ་ཅི་ཨིན། ང་ཁྲོམ་ཤ་ཟེར་ཨིན་ན་ཟོ་ཤ་ཟ་མེད་ཟེར་ཁན་ཅིག་མ་ན་དེ་རིང་ཚག་པ་ཚོར་རང་མ་ཚོར། དྲང་མོ་མ་ཟེར་སྤི། ཡ་ཨི་ཟུག་ཟེར་ཁན་ཅིག་གི་ང་ཁྱེར་ན་ཤི་ཤ་ཟེར། ཨིན་ན་ཟོ་སོན་ཏེ་ཡ་སད་ཁན་ཟ་མེད་ཟེར་ཁན་ཅིག་ཡང་དེ་རིང་ཚག་པ་མ་ན་མ་ཚོར། ཡོད་པ་སང་ན་ཨི་ཤུ་ཁྱེར་ནང་མ་བདེན་པའི་ཨ་སི་ལི་བསམ་པ་བཏང་ཅས་ཤིག་ཙོགས་ཤིག་རག། ད་ངའི་བསམ་འཆར་ལ་ཨིན་ན་དག་ས་ཡང་ཅིག་ཅིག་གསུང་ང་མཛད་དེ་ནོག་ཕ་ར། ཏེ་ནེ་ཨིན་ནའི་ཨ་ཟུག་པི་ཀ་གལ་ཏེ་ཁྲོམ་ཤ་ཅི་ཟེར་ན་བསོད་ནམས་བཀྲ་ཤིས་ཕི་ཡ་ཚེ་རིང་སྒྲོལ་མའི་ཕི་ཡ་བསོད་ནམས་དཔལ་འབར་རི་ཕི་ཡ་བཀྲ་ཤིས་དབྱངས་ཅན་ནི་ཕི་ཡ་ཁྱེར་ནང་དམིགས་སེ་མེན་ནོག། ཁོ་རི་ཁྲ་ཁྲུའི་དོན་དག་ག་ཁོ་པེ་ནེ་ཀ་མ་ཡ་ཅོ་ཅས་ལ་ཁྱེར་ནང་ར་མ་ལུག་ས་དང་ནོག་ཁྲོམ་མ་ཁྱོང་ང་ནོག་བཙོང་ང་ནོག་ང་ཏང་པེ་ནེ་བཏང་སེ། ཏེ་ན་ཁྱེར་ནང་ཁོ་ཁྱེར་ནང་བ་ཛར་ན་ཉོས་སེ་ཁྱོང་ཅས་སི་ཅ་ལག་ཅིག་ནོག་ཁྱོང་སེ་ནོག་ཟ་ནང་ཅང་ཆ་མ་ནོག་ཟེར་གསུང་ཁན་ཙོགས་ཤིག་གསུངས་སེ་ཨིན་ཏེ་རག། འཇམ་དབྱངས་རྣམ་རྒྱལ་གསུང་འཇམ་དབྱངས་རྒྱལ་མཚན་སྐུ་མདུན་ནི། ཡོད་པ་སང་ན་ད་ང་བསམ་འཆར་ལ་ཁྱེར་ནང་ཤ་ཟ་འདོད་ཡོད་ཁན་ཅིག་ཤ་ཞིམ་པོ་ཚོར་ཁན་ཅིག་ཤ་ལོངས་སུ་སྤྱོད་ཁན་ཅིག་གི་ང་ཏང་ཙོགས་ཤིག་གི་ཉོ་ཁན་ཅིག་མེད་ན་ཁོ་ཤ་འགྲིམ་མ་འགྲིམ་ཁན་ཅིག་ཉི་མ་སྔ་ཏོག་ན་ཕི་ཏོག་ཚག་པ་ཅིག་ཅིག་ར་མེག་ས་དེ་བོར་ན་ཕི་ཏོག་ཚག་པ་ཁོ་མ་འགྲིམ་ན་ཐོ་ར་ཟུག་པ་ལ་ཁོ་རུལ་ཆ་ཟེར་ནོག། ནང་ཟུག་པ་ལ་ཁོ་བསམ་པ་བཏང་ཆ་ནོག། ཨི་ར་མ་ས་དེ་ཕན་ཐོགས་མི་འདུག། ཅི་ཡ་ཟེར་ན་ཨི་ཟ་ཁན་མི་འདུག་བསམ་ཆ་ནོག་ཕ་ལ། སྐྱོད་པ་སང་ན་ཞབས་ཙོང་པ་ར་མ་དེ་ཕི་ཡ་ས་ཡ་ནོག། ཅི་ཡ་ཟེར་ན་ང་ཏང་ཁྱེར་ནང་ཟ་ཁན་ཡོད་དེ་ནོག་ཨི་ཀ། ཏ་ཡར་ལ་འདུག་སེ། བིལ་ཀུལ་ལའིན་བཏང་སེ། འཛིང་མོ་ཅན་ནི་ཚང་སེ་ནི། ཤེས་ཁན་ཅོ་ནི་སྟག་ན་ཐེ་ལ་ཕང་ནི་ང་ཕ་ལང་རིང་མོ་ཨིན་པ། ང་མོག་མོག་ཅོ་ཅས་ཤིག་གཏོང་ང་ཕ་ལང་རིང་མོ་གཏོང་ང་ཨི་ཀ་ན་གཏོང་ང་ཨ་ཀ་ན་གཏོང་། འོ་དོ་ཙོགས་སེ་ཁྱེར་ནང་ཤེ་བུག་ཡོད་ཁན། ང་ཏང་ཙོགས་སེ་མི་དུས་རྒྱུན་ལ་ཁྱེར་ནང་གྲག་ལ་ཆ་མ་ན་ང་ཏང་ལ་ཉོ་ཁན་ཡོད་པ་སང་ན་ཁྱེར་ན་ཞབས་ཙོང་པ་ས་ཤ་ས་ཆ་ནོག། དེ་མེན་ན་ཁོའི་ཨ་ཀ་ར་མེག་ས་དེ་ཞག་མ་10་ཁོ་ར་མེག་10་ཁྱེར་ནང་རུལ་ཅུག་ཨང་ལེ། ཞག་11་པའི་ཞག་ག་ཁྱེར་ནང་ཞབས་ཙོང་པ་བན་ཆ་ཆ་ནོག་ལེ། ཁོ་ཚོད་མེད་བཙོང་ཨིན་ཁོ་ཅི་བཙོང་ཨིན་ལེ་ཀིན་ཤ་ཁོ་མ་ན་མི་བཙོང་། སྐྱོད་པ་སང་ན་ཞབས་ཙོང་པ་ཡོད་དེ་ནོག་ཅི་ཕི་ཡ་ཟེར་ན་ང་ཏང་ཡོད་དེ་ནོག། ཞབས་ཙོང་པ་ར་མ་ས་ད་ནོག། ར་མའི་སྲོག་ནེ་ན་ནོག། སེམས་ཅན་ནི་སྲོག་བཅད་ད་ནོག། ཅི་ཡ་ཟེར་ན་ཁྱེར་ན་ང་ཏང་ཙོགས་སེ་ཤང་ཀུ་ཚང་མ་ལའིན་ལ་འདུག་སེ་ཡོད་དེ་ནོག། ཨི་ལའིན་ལ་འདུག་ཁན་ནི་ཤང་ཀུ་ཤ་ཟན་ཚང་མ་ཁྱེར་ན་མེད་ཁན་ཆ་ན་ཞབས་ཙོང་པ་སང་ར་མ་མ་ན་ས་ཆ་མ་ནོག་ཐག་ཆོད། དེ་ཕི་ཡ་ཁྱེར་ན་ཁྲོམ་ན་ཉོ་ཁན་ནི་ཁྲོམ་ཤ་ཁྱེར་ན་སྡིག་པ་མ་ན་མེད་མོལ་ཆས་པོ་ཁྱེར་ན་དེའོ་མ་ན་བདེན་ཤེས་ས་མི་འདུག། དེའོ་ད་ཁོ་དྲང་མོ་མ་ཟེར་བའི་སེམས་ལ་དགའ་ད་མི་འདུག། ཅ་ཡེ་ང་ཁྱེར་ན་མ་རང་རྒྱལ་ཅན་ཅིག་སོང་སེ་འགྲོ། ང་རང་ན་ང་རང་ལྷུན་པོ་སོང་སེ་འགྲོ། མ་ཤེས་པ་མ་རིག་པའི་དབང་གིས་ཡིན་འགྲོ། ཡ་ཅི་ནང་ཨི་ཞལ་ལྟ་བོ་ཁྱེར་ན་དགའ་ད་མི་འདུག་ཇུ་ལེ། ཐུགས་དགོངས་པ་མ་སོང་། གཅིག། གཉིས་པ་ཁྱེར་ན་ཕྱོགས་གཅིག་ཅིག་ན་བསམ་པ་བཏང་ན་ཁྱེར་ན་ཨིན་ན་ཟོ་ང་ཏང་རང་ས་དེ་ཟ་ཁན་ནི་ར་མའི་ག་སང་ ཁྲོམ་ན་ཉོས་སེ་ཁྱོང་ཀ་ནི་ཁྲོམ་ཤ་ཁེ་ནང་མ་སྡིག་པ་ཅན་ནི་ནོག་སམ་མ་ར་ང་ལེ། ཅི་ཟེར་ན་ང་ཏང་ན་སལ་ཀ་ནི་ཅ་པེག་ཅ་མེག་དེན་དེ་ཅི་ཅིག་ས་དེ་ཡ་ར་མེག་ཅི་ཅིག་ས་དེ་ལོ་ཅིག་ཁི་ཀོ་ལ་ཏི་ཟོ་བག་སྟོང་ཅིག་ཙ་ན་ལོ་སར་ཅིག་ཙ་ན་ཅིག་ཅིག་ཟ་ན་དེ་ན་ཁེ་ན་ཅིག་ཅིག་པོ་ན་ཁེ་ན་སྐལ་ཆོད་ཅན་ནོག། ཡང་ནང་མེག་ལོ་སར་ཅིག་ཚག་པ་མེ་ཟ་ཤ་མི་ནོག་ང་ཏང་། མ་མང་པོའི་ར་ལུག་ཅིག་ཡོད་དང་མེད་ཀྱག་སྐྱོག་སང་མ་ནོག་ལ་དྭགས་སྤང་ན་ལོ་སར་ཅིག་དེ་ནི་ཙ་ན་སེམས་ཅན་ཅིག་ས་ལ་ནོག། མ་གར་ཁེ་ནང་ཨི་ཤབ་ཙོང་སྤི་ཀ་ནེ་ཉོས་སེ་ཁྱོང་ཀ་ནེ་ཤ་ལ་ང་ཏང་པེ་ནེ་བཏང་སེ་ཁེ་ནང་ཁྱོང་ལོག་པ་ལེ། ཤ་ཀི་ལོ་1་ཉོ་ན་ཀི་མོ་400 500་བཏང་ན་དེ་ཀི་མོ་400 500་ཁེ་ནང་ཡང་ར་མ་མང་པོ་ས་ཆ་སེ་ཁེ་ནང་ཏུར་རྒྱུ་ནི་ཕི་ཡ་ལན་ཅིག་ཤ་ཉོ་ཚར་ཉེ་རང་ཁེ་ནང་དེ་ན་རྩབ་བཏང་སེ་ནོག། ཉེ་རང་སབ་སི་ཀ་རའིབ་ཅོས་སེ་ནོག་དེ་ན། ཉེ་རང་ཁེ་ནང་ཤབ་ཙོང་སྤ་ལ་ཁེ་ནང་ཡང་ར་མ་ས་ཆ་ཡང་ར་མ་ས་ཆ་ཡང་ཉོ་སེ་ཡང་ས་ཆ་ཡང་ཉོ་སེ་ཡང་ས་ཆ། ཉེ་རི་པེ་ནེ་ཁེ་ནང་ལན་ཐོག་ཅིག་ཅིག་ཀི་ལོ་1་གི་ཤ་ཉོ་ཁན་བོ། ནམ་ཚག་པ་ཁོ་དེ་ཤབ་ཙོང་སྤོ་ཅན་ཁོ་མ་ཚད་ཁོའི་ཕྲུ་གུ་ན་ཕར་ལ་ཁེ་ནང་ཤབ་ཙོང་བཏང་ན། ཉེ་རི་དེ་ཨིན་ཝེསྚ་ཅོ་ཁན་དེ་ན་ཉེ་རང་ཁེ་ནང་ཀོན་ཊི་བིའུཊ་ཅོ་ཁན་ནི་ཉེ་རི་དེ་རྩ་སྤོ་པེ་ནེ་རྩ་སྤོ་ཁེ་ནང་སྐལ་པ་ན་སྐལ་པ་ན་ན་ཚག་པ་ཁེ་ནང་ཁོའི་དེ་ཤ་ཙོང་ཤ་སི་དེ་བིޒ་ནེས་པི་ན་ཁེ་ནང་ཨིན་ཝེསྚ་ཅོ་ཁན་ཙོགས་ཉེ་རང་ཤེར་བཏང་ཁན་ཙོགས་ཆོག་ས་མེད་ལ་ང་ལེ། དེ་ཕི་ཡ་ཁེ་ནང་ང་ཏང་ནམ་ཁྲོམ་ན་ཤ་ཉོ་ན་ཤ་ཀི་ལོ་1་ཉོ་ན་ཀི་མོ་400་ཡ་500་ལན་ཅིག་ལ་ཉོ་ཚར། ཤབ་ཙོང་སྤི་ལ་ང་ཏི་པེ་ནེ་སླེབ། དེའོ་ཁེ་ནང་སྨེ་རྩ་ཡིན་ནོག་ལེ། དེའོ་ཁེ་ནང་ཁོའི་ཁེ་ནང་ཤབ་ཙོང་སི་ལ་སི་ན་ཁོའི་དེ་བིޒ་ནེས་པི་ན་ཁོའི་དེ་ཚོང་པི་ན་ང་ཏང་རྒྱུ་བཏང་སེ་ནོག། ཕབ་རྒྱུན་ནི་ནོག་ང་ཏི་ལེ། ནམ་ཚག་པ་དེ་ཁོ་དེ་པེ་ནེ་ང་ཏི་དེ་ཕབ་རྒྱུན་པོ་ཀོ་ལེ་ཤབ་ཙོང་ཅན་སྐལ་པ་ན་སྐལ་པ་ཚག་པ་ང་ཏང་ཁེ་ནང་དེ་ན་ཁེ་ནང་ང་ཏི་རྒྱུ་འདྲེས་སེ་ཡོད་དེ་ནོག། དེ་ཤབ་ཙོང་སི་ལ་སྟང་ཅས་པི་ན་ང་ཁེ་ནང་ཨི་ན་ཟོ་ར་མ་སད་ཁན་ཅས་སྟང་ཤབ་ཙོང་སྤི་ཀ་ནེ་ཉོས་སེ་ཁྱོང་ཀ་ནེ་ཤ་ཁེ་ནང་ཉེས་པ་ཅི་ཡ་ཚོར་ར་རག། ང་རི་བསམ་ཚུལ་ཡིན། ཐུགས་དགོངས་པ་མ་སོང་། ཨི་ཀ་ཡང་བཤད་རྒྱུ་ཡོད་འགྲོ། ང་ཏང་ནི་ཨི་ཟུག་ཞིག་བསམ་རག། ཇུ་ལེ།